ኦሪት ዘሌዋውያን ምዕራፍ 22። ወነበቦ እግዚአብሔር ለሙሴ ወይቤሎ በሎሙ ለአሮን ወለደቂቁ ከመ ይትዐቀቡ እምቅድሳቶሙ ለደቂቀ እስራኤል ወኢያርክሱ ስምየ ቅዱሰ በኵሉ ዘይቄድሱ ሊተ። አነ እግዚአብሔር ዘእቤሎሙ በመዋዕሊክሙ ኵሉ ብእሲ ዘይበውእ ውስተ መቅደስ ዘእምቅድስት ዘርክሙ ውስተ ኵሉ ዘይቄድሱ ደቂቀ እስራኤል ለእግዚአብሔር እንዘ ርኵሱ ላዕሌሁ ለይሠረው እምሕዝቡ እስመ አነ እግዚአብሔር። ወለእመቦ እምዘርአ አሮን ዘለምጸ አው ዘይትከዐዎ ዘርኡ ይብላዕ እምቅድሳት እስከ አመ ይነጽሕ ወዘገሰሰ እምኵሉ ርኩስ ነፍስ። ወእመኒ ብእሲ ዘወፅአ እምኔሁ ዘርኡ አው ዘገሰሰ እምኵሉ ዘይትሐወስ ዘያረኵስ እምኵሉ ርኩስ ውእቱ እስከ ሠርክ። ወኢይብላዕ እምቅድሳት ለእመ ኢተሐጽበ ሥጋሁ በማይ ወእምከመ ዐረበት ፀሐይ ንጹሕ ውእቱ ወይእተ ጊዜ ይብላዕ እምቅድሳት እስመ ሲሳዩ ውእቱ ወማውታ። ወብላዐ አርዌ ኢትብልዑ ከመ ኢትርኰሱ ቦሙ እስመ አነ እግዚአብሔር። ወዕቀቡ ትእዛዝየ ከመ ኢይኩንክሙ ኃጢአተ ወከመ ኢትሙቱ በእንቲአሁ። ወለእመ ኢረኵሱ ቦቱ አነ እግዚአብሔር ዘእቄድሶሙ። ወኵሉ ዘእምባዕድ ዘመድ ይብላዕ እምቅድሳት ኀደርቱኒ ለካህን ወገባይቱኒ ኢይብልዑ እምቅድሳት። ወለእመሰ ቦ ዘአጥረየ ካህን ገብረ ዘተሣየጠ በወርቁ ውእቱ ለይብላዕ እስመ ሲሳዩ ውእቱ። ውሉድኒ ዘቤቱ እሙንቱ ይብልዑ ሲሳዮሙ ውእቱ። ወወለተ ብእሲኒ ካህን ለእመ አውሰበት ብእሴ ዘእምካልእ ዘመድ ኢትብላዕ እምዐሥራት ዘቅድሳት። ወባሕቱ ለእመ ኮነት መበለተ ወኀደጋ ምታ ለትግባእ ውስተ ቤተ አቡሃ ከመ አመ ንእሳ ለትብላዕ እምሲሳየ አቡሃ። ወኵሉ ዘእምባዕድ ዘመድ ኢይብላዕ እምኔሁ። ወለእመቦ ብእሲ ዘበልዐ እምቅድሳት በኢያእምሮ ይዌስክ ኀምስተ እዴሁ ላዕሌሁ ወየሀቦ ለካህን ዘቅድሳት። ወኢያርኵሱ ቅድሳቶሙ ለደቂቀ እስራኤል ዘያመጽኡ ለእግዚአብሔር ወይከውኖሙ ኃጢአተ እምከመ በልዑ ቅድሳቶሙ ንስሐ ላዕሌሆሙ እስመ አነ ውእቱ እግዚአብሔር ዘእቄድሶሙ። ወነበቦ እግዚአብሔር ለሙሴ ወይቤሎ ንግሮሙ ለአሮን ወለደቂቁ ወለኵሎሙ ተዓይነ ደቂቀ እስራኤል ወለግዩራን እለ ሀለዉ ውስተ ቤተ እስራኤል ዘአምጽኡ ቍርባኖሙ በእንተ ኵሉ ዘበፅዑ አው በእንተ ኵሉ ዘኀለዩ ዘያመጽኡ ለእግዚአብሔር እምዘይኄይስ ይኩን ተባዕተ ንጹሐ እመራዕይ ወእምአባግዕ ወእምአጣሊ ኵሎ ዘቦቱ ነውር ኢያምጽኡ ለእግዚአብሔር እስመ ኢይሰጠወክሙ። ወብእሲኒ ለእመቦ ዘአምጽአ መሥዋዕተ መድኃኒት ለእግዚአብሔር በእንተ ዘበፅዐ አው በፈቃዱ እመራዕይ አው እምአባግዕ ንጹሐ ይኩን ዘይሰጠዎ ኵሉ ዘአልቦቱ ነውር ዕዉረሰ ወስቡረ ወምቱረ ልሳን ወሕሡፈ ወዕቡቀ ወዘጽርንት ቦቱ ኢያምጽኡ ለእግዚአብሔር። ወለቍርባንኒ ኢተሀቡ እምኔሆሙ ውስተ ምሥዋዑ ለእግዚአብሔር ለላህምኒ ወለበግዕ ዘምቱረ እዝን አው ዘምቱረ ዘነብ ተኀትሞ። ወጥሪተ ርእስከ ትሬስዮ ለብፅዓቲከሰ ኢይሰጠወከ ዘጽንጵው ወዘጽቱም ወዘምቱር ወዘአጥራቂ ኢያምጽእዎ ለእግዚአብሔር። ወበምድርክሙኒ ኢትግበርዎ። እምኀበ ባዕድኒ ዘመድ ኢታብኡ ዘከመዝ ቍርባነ ለአምላክክሙ እምዝንቱ ኵሉ እስመ ሙሱን ውእቱ ወነውር ቦቱ ወኢይሰጠወክሙ። ወነበቦ እግዚአብሔር ለሙሴ ወይቤሎ ለእመ ወለደት እጐልት አው በግዕት አው ጠሊት ሰቡዐ ዕለተ የሀሉ እጓላ ኀበ እሙ ወአመ ሳምንት ዕለት ወእምድኅሬሁኒ ይሰጠወክሙ ለቍርባን መሥዋዕቱ ለእግዚአብሔር። ወኢትጥብሑ እጐልተ አው በግዕተ አው ጠሊተ ምስለ እጓላ በአሐቲ ዕለት። ወለእመ ሦዕከ መሥዋዕተ ብፅዓተ ትፍሥሕትከ ለእግዚአብሔር ዘይሰጠወክሙ ሡዑ ሎቱ ወበይእቲ ዕለት ይብልዕዎ ወኢያትርፉ እምሥጋሁ ለነግህ። ወዕቀቡ ትእዛዝየ ወግበርዎ እስመ አነ እግዚአብሔር። ወኢታርክሱ ስምየ ቅዱሰ ወእትቄደስ በማእከሎሙ ለደቂቀ እስራኤል እስመ አነ እግዚአብሔር ዘእቄድሶሙ ዘአውፃእክምዎሙ እምድረ ግብፅ ከመ እኩንክሙ አምላከክሙ አነ እግዚአብሔር።